ዲከን። ተንሥእ ለጸሎት። ሕዝብ። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ንስግድ። ካህን፣ priest። ንስግድ ሕዝብ፣ people። ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ሰላም ለኪ። ቅድስት ቤተ ክርስቲያን ማኅደረ መለኮት። ይካ priest። ሰአሊ ለነ። ይህ ይበል ሕዝብ፣ people። ድንግል ማርያም ወላዲተ አምላክ። ይካ priest። አንቲ ውእቱ ይህ ይበል ሕዝብ፣ people። ማዕጠንት ዘወርቅ እንተ ጾርኪ በመይሳት ቡሩክ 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 ዘነሥአ እመቅደስ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ለአቡሁ ርእሶ ዕጣነ። ወመሥዋዕተ ሥሙረ ወጸሎተ ሥሙረ ንሰግድ ለከ ክርስቶስ ምስለ አቡከ ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። ተንሥኡ ለጸሎት። እግዚኦ ተሣሃለነ። Please. ሰላም ለኵልክሙ ይበል ሕዝብ people። ምስለ መንፈስከ። ይካ ንፍቅ ካህን assistant priest። እግዚአ አእምሮ ወዘራዊ ጥበብ ዘከሠተ ለነ ዘኮነ ስውረ ውስተ ማዕምቀ ጽልመት ወሀቤ ቃለ ትፍሥሕት ለእለ ይሰብኩ ዕበየ ኃይልከ። አንተ ውእቱ በብዙኅ ኂሩትከ፣ በብዝኃ ኂሩትከ፣ በብዙኅ ኂሩትከ ጸዋዕኮ ለጳውሎስ ዘኮነ ቀዲሙ ሰዳዴ ወረሰይኮ ንዋየ ኅሩየ። ወበዝንቱ ሠመርኮ ከመ ይኩን ሐዋርያ ወሰባኬ ወንጌለ መንግሥትከ። ጸዋዒ ኦ ክርስቶስ አምላክነ አንተ ውእቱ መፍቀሬ ሰብእ ኦ ኄር ጸግወነ ልቡና ዘእንበለ ግብር ወኅሊና ንጹሐ ዘኢይትአተት እምኀቤከ ከመ ናእምር ወንለቡ ወንጠይቅ መጠነ ትምህርትከ ቅድስት ዘተነብየት በላዕሌነ ይእዜኒ። እምኀቤሁ ወበከመ ተመሰለ ብከ ኦ ርእሰ ሕይወት ከማሁ ለነኒ ረስየነ ድልዋነ ንትመሰል ኪያሁ በምግባር ወበሃይማኖት ወንስብክ ለስምከ ቅዱስ ወንትመካሕ በክቡር መስቀልከ በኵሉ ጊዜ እስመ ለከ ይእቲ መንግሥት ኃይል ዕበይ ወሥልጣን ክብር ወስብሐት ለዓለመ ዓለም አሜን። ይበል ዲያቆን deacon። ኵሉ ዘኢያፈቅሮ ለእግዚእነ ወመድኃኒነ ኢየሱስ ክርስቶስ ወዘኢየአምን ልደቶ እማርያም ቅድስት ድንግል በክልኤ ታቦት ወመንፈስ ቅዱስ እስከ ምጽአቱ ሐዳስ በከመ ይቤ ጳውሎስ ውጉዘ ለይኩን።